ମୋର୍ କିଆ ଫୁଲର୍ କହର, ଇ ସମକଟା ମଲି ଫୁଲର୍ ମନ୍ଦାର ମକର ବଉଲ। ଆରେ ଚାଲ ବୁଲି ଯିମା ହରିଶଙ୍କର। ମାଇ, ଶିବରାତ୍ରି ତ ସରଲାନ, ଇହାଦେ ଗଲେ କାଏଁ କର୍ମା ଗୋ? ଇହାଦେ ଗଲେ ତ ସବୁ ସକଲ ବନାଇଲ। ହରିଶଙ୍କର ଦେଖିଛ ତ? ହଁ। ହେ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ସତ୍ କଥା ଗୋ, ବଡ଼ା ହୁଏ ଲାଗୁଛି ବୋଲେ ନାଇଁ। ହେ ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ହେ କିଆ ଫୁଲର୍ କହର, ହେ ସମକଟା ମଲି ଫୁଲର୍ ମନ୍ଦାର ମକର ବଉଲ କହର। ଆରେ ଚାଲ ବୁଲି ଯିମା ହରିଶଙ୍କର। ଚାଲ ବୁଲି ଯିମା ହରିଶଙ୍କର। ଏ ହରିଶଙ୍କର ବାବାକେ ଜୁହାର ହୋ ସାଙ୍ଗ, କେଡ଼େ ସୁନ୍ଦର। ଏ ପାହାଡ଼ ଉପରେ ପାଏନ୍ ବୁହେ ଝର ଝର ହୋ ସାଙ୍ଗ, କେଡ଼େ ସୁନ୍ଦର। ହଁ, ମକର। ହେ, ଆରେ ମୋର୍ ବଉଲ ଡଉଲ ଡାଉଲ, ପିଲାଦିନେ ମକର ଓ ଏନ୍ଦି ଶୁଥିଲ ଗା, ଏବେ କେନ୍ତା ଶୁଖିଗଲ? ମୋର୍ ଗଜାମୁଗ ଏବେ କେନ୍ତା ବଦଲିଗଲ? ଛୁଆ ବେଲେ ମୋର୍ ଏନ୍ତା ଥିଲ ମକର। ପୁରା ସେମ୍ ଟୁ ସେମ୍। ପୁତଲି ଲେଖେ ଦିଶୁଥିଲେ, ଏବେ ବିହା ହେଲା କେ ତ ମୋଟା ମୋଟି ହେଇଯାଇଛେ ମା। ଆମର କାଣା କମି ଗୋ? ବୋଇଲେ ଦୁଇଟା ଛୁଆ ହେଲା ଗୋ ମା, ପେଟ୍ ଅପରେସନ କନୁ ଘିଚି କରି। କୋନ୍ ଅପରେସନ କନୁ? ପେଟ୍ ଅପରେସନ ଘିଚି କରି କରିଛେ ବୋଲି ମତେ। ଆର୍ ଗୁଟେ ଧରି କରି ଆଇଛେ ବୋଲେ ଆର୍ ପେଟ୍ ଅପରେସନ କେନ୍ତା କଲୁ? ବୋଇଲେ ଦୁଇଟା ଛୁଆ ଘିଚି କରି ପିଇ ଦଉଛନ୍ କି ନି, ହେଥିର୍ ଲାଗି ଶୁଖି ଯାଉଛନ୍। ଶୁଖାଇଛି, ମୋଟା ହଉଛନ୍ ଏବେ ଆର୍ ଜହ। ବୋଇଲେ ପାରୁଟି ଖାଏସି କି ନି? ହଁ, ପାରୁଟି ମୋର୍ ପସନ୍ଦ ଗୋ। ହି ଆରେ ମୋର୍ ବଉଲ ଡଉଲ ଡାଉଲ, ପିଲାଦିନେ ମକର ଓ ଏନ୍ଦି ଶୁଥିଲ ଗା, ଏବେ କେନ୍ତା ମୁସ୍କି ହେଲା? ମୋର୍ ଗଜାମୁଗ ଏବେ କେନ୍ତା ବଦଲି ଗଲା? ଇ ଲେଖା ତୁନେ କଡ଼କା ପରେ କେନ୍ତା ବତଲ, ଇ ଲେଖା ତୁନେ କଡ଼କା ପରେ କେନ୍ତା ବତଲ ଗା, ଭାବ ତୁମର ଆମର ସାଙ୍ଗର ଦିଲି, ଭାବ ତୁମର ଆମର। ମକର ନା। କହଲୋ ମକର। ଏବେ ସିନା ହେନ୍ତା ହେଇଛ ଯେ ହରିଶଙ୍କର ଗଲେ ଚଢ଼ି ପାରବ ତ? ହରିଶଙ୍କର ତ ମତେ ନି ଯୁଗେ କାଏଁ ଯେ ଗୋ? ଇ ଜଙ୍ଗଲ ରାସ୍ତା ତମେ ଦେଖି ପାରୁଛ? ଦେଖି ତ। କେଡ଼େ କେଡ଼େ ବଡ଼ ପାହାଡ଼କେ ଚଘବାର୍ ପଡ଼ସି। ଏ ମା, ହରିଶଙ୍କର ଯିବୁ ସବୁ ଠିକ୍ ନା ପୁତା। ହରିଶଙ୍କରର ମାକଡ଼ ମନକେ ଭୋର ନି ଯିବ। ଏ ମା, କାଏଁ କରସନ୍ ଯେ? କାଏଁ କରସନ୍? ଏନ୍ତି ଖୋଲା ମେଲା ଯା। ଲାଇନ୍ ନାଇଁ ଲାଗୋ। ଖୋଲା ମେଲା ସାମାନ ଯଦି ଦେଖିଲେ, ବେଲେ ହଟକି କରି ନି ଯାଏ। ତୋର ଗୋଟେ ଶନି କାରଟାକେ ନେଲେ ନୁ? ଶନିଟା। ଗୁଡୁଟାକେ ନେଲେ। ଗୁଡୁଟାକେ ନେଲାକେ ଭାଗିଛନ୍ ନାଇଁ ଗୋ। ହଁ। ଏ ମକରା, ହଁ। ଯେ ଏତେ ରାତି ଆମ ଘରକେ ଏତେ ସାରା ଲୋକ, ଆମର ଲୋକ ବାକେ ସମସ୍ତେ ବସିଛନ୍। ହଁ। ହିଡ଼େ ବଡ଼ ବାଡ଼ା ବାଡ଼ା ମାନକୁ ତମେ ଡେଗି କରି ଆମ ଘରକେ ପଶି ଆସିଛ। କରବ, ମକର ଘରକେ ମକର ନି ଆଏ ମୁଖେ। ଯେ ଆସବାରଟା ଭଲ କଲ। ହଁ। ଯେ ଆଗରୁ ଫୋନ ଫାନ କରି କରି ଆସିତେ ଯେ ବ୍ୟବସ୍ଥା କରିତେ। କରବାଟା କରିଥିତି। ହଁ। ଆମର ଗାର୍ଡ ସୁଆର ଆଇଛନ୍ କେଁ ଥିଲେ ଯେ କାହିଁ ଗଲେ ତମେ? ସୋର ନାଇଁ ଲୋକ, ମୁଇଁ ଦିନକ ଗୁଟେ କରୁଛେଁ କି ନି, ମନୁଷ। ଏ ମକରା, ଯେ କାଏଁ ହେଲା ଯେ ଆସିଛ ଯେ? କାଏଁ କଥା ଲାଗି ଆଇଛ ବୋଲୁଛ? ହଁ। ଏ ତମର ଲାଗି ଗୁଟେ ଲଟେରୀ ଟେ ଫିଟିଛେ ଯେ ଆନି ଦେଇଛେଁ। ଲଟେରୀ ତମର ହାତେ, ମୋରଟା ଫୁଟଲା। ତୁମର ନନୀର ସୋର୍ ଆଇଛେ। ଏ ଅନ୍ୟାସ। ଯାହା ବି, ନନ୍ଦ ମୋର୍ ସାଙ୍ଗେ ଥିବେ ନ କେଁ, ହେନ୍ତା ଭାବୁଥିଲି, ହଁ। ହଏ, ଆମର ନନୀକେ। ତମର ଲାଗି ସୋର୍ ଆସିଛନ୍ ପରେ, ହଁ? ମୋର୍ ଲାଗି ବର ଆସିଛେ। ହଏ, ହଏ। ନାଇଁ, ହଏ, ବର ପ୍ରାପ୍ତି ଲାଗି ଆସିଛନ୍। ଖାନ୍, ଖାନ୍। ସେ ଖାନ୍। କିନ୍ ଖାନ୍? ସେ ଖାନ୍ ବୋଇଲେ ନି ଜାନବେ। ନାଇଁ ତ। ଆରେ ବୁଢ଼ୀଟା ହେ ଗୋ, ମୁଇଁ ଖୁବି ବାଗି। ମାନେ ଜାନଲା ଲେଖେ କଥା ହେସନ୍। ତମେ ଦେଖିଛ ଖାନ୍ କେ? ନାଇଁ ଦେଖବାର୍, ହେଥିର୍ ମାନେ ନା ଶୁନି କରି କହି ଦଉଛେଁ। ଯେ କିଏ, ସତ୍ କରି କହ ମକର। ସତ୍ କଥା କହେମି। ହଁ, ସତ୍ କଥା। କାଏଁ କଥା ଲଇ ଆଇଛ ଯେ? ହଁ। ଏ ତମକୁ ଗୁପତ କଥାଟେ କହେମି ବୋଲିକରି ଆସିଛେଁ, ଖରାପ ନି ଭାବବ ବେଲେ କହେମି ଭାଇ। ଏ ଗୁପତର କଥା? ହଏ। ତାହେଲେ ଆମର୍ ଘରକେ ଆସ। ହେ ବାରଣ୍ଡାତେ ଥାଇକରି କହେଲେ କିଏ କିଏ। କେନ୍ଟା ତୁମର ଘର? ହଏ। ଇ ମେହେଜି ମାନେ କେନ୍ ପରାର? ଇଟା ଖରପଦରେ। ଇଟା? ଇଟା ଚିନ୍ଦାଗୁଡ଼ା। ତୁମର କାଏଁ କାଏଁ ଲାଗେ ମାନେ ଇଟା? କହିତାରେ, ନା। ଇଟା ଆମ୍ ନନା। ଏଟା ଆମ୍ କାକି। ଏ ବୁଆ, ତୁମର ଘରେ ପରିବାର ଅଛନ୍ ବେଲେ ନି କହେଁ, ନି କହେଁ। ତୁମର ନନା, ତୁମର କାକି ବେଲେ ନି କହେଁ। ଚାଲ, ଏଇ ତରା ଆଡ଼େ ଯୋଉ କେନ୍ ଆଡ଼େ ସାଇଟ୍ ହେଇକରି କଥା ହେମା। ତୁମେ ମେହେଜି ମାନେ ଶୁନଲେ ବୋଲେ ଏଟା ନାଇଁ ସେ ଇନର କଥା ସେନେ, ସେନର କଥା ଇନେ କରସନ୍। ଇଟା ଚରିଆନ ମେହେଜି। ଏ ଖରପଦରେ ଚାଲି ଅଛି, ଭାରି ଚରହେନଟା ହେ। ହେ ଢେଲି ଆଖି କାଁ କରୁଛନ୍ ଗୋ? ବହୁ ସହଜେ ପଇସା ମିଲସି ବୋଲଥିବେ। ମକର ଲୋ। ଇମା ଦୂତିକା ବଇଲେ ଶୁଣ ଲୋ ସହି, ଗୁପତ କଥା ଏ କହିବି ମୁହିଁ। ଏ ମା ତଲେ ତଲେ କହ ମୋ, କାନ୍ ତଲେ କାଏଁ କହ। କାନ୍ ତଲେ କହେମି। ଆଉ ଗୁପତର କଥା ବୋଲେ ହେନ୍ତା କହବ ଯେ ଲୋକ ଶୁନଲେ କାଁ? କଥା କହେମି କାନ୍ ତଲେ ଯେ ବୁଝି ପାରବ ତ। କଲେ ଠୁରି। ଛି ଲୋ। ଏତେ ସ୍ଲୋଲି କଥା ହେଲେ ମୁଇଁ ବୁଝି ପାରିବି? ଆଉ ଟିକେ, ଆଉ ଟିକେ ଯହ ବଢ଼ି। ହଁ। ଇମା ଦୂତିକା ବଇଲେ ଶୁଣ ରେ ସହି, ଗୁପତ କଥା ଏ କହିବି ମୁହିଁ। ଆଗ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆଗ ତୁମ ଠାରେ ତାଙ୍କର ବଳିଛି ମନ ଯେ ସତ୍ୟ ପୁରୁଷଙ୍କର ବର। ଆଗ ନନ୍ଦ ସୁତ ସଙ୍ଗେ ବିହରି ବରଙ୍ଗେ ଦୂତୀ ରାଧିକା ମୋର ସଜନୀ ମୋର ମକର ରେ। ସତେ ପୂର୍ବ ଭାଗ୍ୟ ଥିଲା ତୋର ରେ ମକର। ଏ ତମକୁ ସେ କଲା କାନୁ କହିଛନ୍, ତମକୁ ପରେ ଯମୁନା କୂଲେ ଦେଖଲେ ପରେ ହେ ଦିନର ପିଲା ଅରନ୍ ପାଏନ୍ ଛାଡ଼ି ଦେଲେ ନ। ସେ ପିଲା ହେନ୍ତା ବଏଲେ? ଭାତ ପଖାଲ ନି ଖାଇବାର, ଚିପି ଚିପି ଖାଲି ପଖାଲ ଖାଉଛନ୍, ଭାତ ଭୁତି ନି ଖାଇବାର ଗୋ। ଖୋରେ ମୁଇଁ ଉପାସ ରହିଛେଁ ନା, ରୁଟି ଦୁଇଟା ଖାଇସି ନା ବଏଲେ, ହେଟା ଉପାସର ମୂଲ୍ୟ ରହେବା? ହେ, ହେ ପିଲା ଏନ୍ତା କଥା ମତେ କହିକରି ତମକୁ ପଠେଇଛନ୍? ପଠେଇଛନ୍ ମତେ, ଯ ମୋର୍ ମାଇ ଘରକେ କହେବ, ମୁଇଁ ତାକର୍ ଲାଗି ବଞ୍ଚି ନି ପାରେ, ମରି ଯିମି ବଏଲେ ଯେ ଆଇଛେଁ। ଆଗୋ ରାଧିକା ବଇଲେ ବାଇକି ହେଲୁ। ମା, ମୁଇଁ କେନ୍ତା ବାଇରି ହେତି, ବାଇରି ହେଲେ ଆର୍ ମୁଇଁ ଏନ୍ତା ଆଇତି ଗୋ। ଏ ମା, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ? ତୁମର ଘରେ ଶିଖିନି ମାଇ, ତୁମର ଡେଢ଼ ଶାଶ ମାନେ ଶିଖାଲେ ଗୋ। ଭାଇ, ଖାଇ ନେଲା କଥା କହି ଆସିଛି, ଦେଖୁଛ ଗୋ ପିଲା? ଆଗୋ, ତୁମର ଇ କାକି ଶାଶ, ମଲେ ଶାଶ ମାନେ ମତେ ଶିଖେଇଛନ୍, ଖୁନ୍ ଉଠଲାଟା ଉଠଲେ କରୁଛନ୍ ନା ମତେ ମାନେ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ମା, ମାନ୍ୟ ଭଣଜା କାଁ ହେଲା, ନି ଚଲେ। ନିଜର ଭଞ୍ଜା ଲାଗସନ୍ ହେ ପିଲା। ନିଜର ଭଞ୍ଜା ଯେ ନି ଚଲେ। ଭଞ୍ଜା ପିଲା ତ ହନା ଅଛେ ଗୋ ମାମୁ। ଧାନ ଖାଇବ କଞ୍ଜି, ମେହେଜି ଆନବ ଭାଞ୍ଜି। କୁକୁରା ଖାଇବ ଗଞ୍ଜା, ଘଏତା କରବ ଭଞ୍ଜା। ତମର ଭଞ୍ଜାକେ ତମେ ଘଏତା। ମାଛ ଖାଇବ ଇଲିଶି, ଘଏତା କରବ ପୁଲିସି। ତୁନ ଖାଇବ ତରକାରୀ, ଘଏତା କରବ ସରକାରୀ। ତମେ କରିଥିବ ଏତେଟା ମନୁଷ ନାଇଁ କି? ମୁଇଁ ତ ଗୋ ମା, ମୋର ମୁନୁଷକେ, ଆ ଦେଖ, ମୁଇଁ ହେ ବୁଢ଼ାକେ, ତାର ଯୌବନକେ ଆସବେ, ମତେ ତାର ଭତ୍ତା ପଇସାକେ ଆସ, ନାଇଁ ଗୋ? କାଏଁ ବୋଲିକରି? ମା ଗୋ, ଯେନ୍ତା ନଙ୍ଗଲ ଧରସନ୍ ଯେ ବୁଟା ମୁଡ଼ି ମାନେ କେଡ଼େ ଉସ୍କେ ଦଉଛନ୍ ନାଇଁ ଗୋ? ଇ ମା ରାଧିକା ବଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତାଙ୍କର ନାମେ କହି ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆଣୀ। ଆଗୋ ହେ ନ ଜାଣି କହ୍ନେଇ ମା କହିଥିବେ ପୁଣି। ଛୁଆ ଲୋକରେ ମକର କହୁନ୍ କହୁନ୍ କହିବି ଦେଇଥିବେ। ପିଲାକେ ଛୁଆ ଅଛେ ତାଲି ବୋଲି ନି ଭାବ। ମା ଗୋ, କେଡ଼େ କେଡ଼େ ଗଛ ମାନକେ ଚଢ଼ି ଯାଉଛନ୍। କେଡ଼େ ଖେଲନା କହିଦେ। କେଡ଼େ ଖେଲନା? କେଡ଼େ ଖେଲନା କହିଦେ। ଗଛ ଖାଇକରି, ଗଛ ଖାଇକରି ଗଛ ବାଗିର କରୁଛନ୍ ପିଲା ଶୁରୁରେ ନା। ଖୋଇଦେଲୁ ଆରେ, ଏନ୍ତା ସୁଡିଆ ହେଇକରି ବଢୁଛେ ଯେ ନି। ଏ ପିଲା, ଛୋଟିଆ ହାଡ଼କି ପିଲା ମୋଟିଆ ହାଡ଼କି ପାଟ ପାଡୁଛେ। ଏ, ପାଟ ପାଡୁଛେ। ଏ ମା ନ ଜାଣି କହ୍ନେଇ ଗୋ ମୋର କହିଥିବେ ପୁଣି ହେ ଦୂତୀକେ ଗୋ, ଭାଇ ଥାଇ ମନେ ନି କରବୁ ବିଚାର। ମକର ସାଙ୍ଗ ଆସିଲେ ଯେ ମୁଇଁ ଭଲ୍ କଥା ପଦେ ହେମାରେ ବୋଲୁଛେ। ହେ ଭାଇ ଖାଇ ଅଲା ଯୁଗେନ୍, ହେ ବଡ଼ସାଇ ମୋର। ଏ, ମତେ ସବୁ କହେବ, ଭାଇ ଖାଇ ନି ବଲବ। ହଁ। ମତେ ଘଇତା ଖାଇ ବଲବ ଯେ ଗୁଟେ ମଲେ ଆର୍ ଗୁଟେ, ଆର୍ ଗୁଟେ ମଲେ ଆର୍ ଗୁଟେ। ଯେନ୍ତା କେତେଟା ଘଇତା। ମୁଇଁ ତ ଶିବ ମନ୍ଦିର ଥି ଡେଲି ପାଏନ୍ ଡାଲୁଛେଁ। କାଁ ବୋଲି କରି? ଲିସାନ ବାଲାକେ ସକଲି ଥିନି ଗା। ହଁ। ଯେ କାଲୁ କାଲକେ ଲିସାନ ବାଲା ପାଇ ଯାତା ବେଲେ ଗା, ଇ ଢେଲା ଉଖା କେସିଓ ବାଲା ଆଡ଼କେ ଫିକେ ହେତି ବୋଲୁଛେଁ। ତାର ଆଁଖକେ ଟିକେ ଭଲ୍ ଲାଗ୍ସି କି ନି ଗୋ, କେସିଓ ବାଲା ଆଁଖକେ? ହେ, ପଦ୍ମ ଆଖି। ଲିସାନ ବାଲା ନାତି ଡେଲି ପାଏନ୍ ରୁକୁଛେ ଶିବ ମନ୍ଦିର ଥି। ହଏ, ହଏ। ଏ ମକର, କାହେ ବୋଲୁଛ? ହେନ୍ତା କଥା ଯେନ୍ତା କହୁଛ, ହଁ। ଇ କଥା ଇଟା ମକର ସାଙ୍ଗ କରିକି ଆସିକରି ଇଟା ଭଲ୍ କଥା। ମାଗୋ, ଖାଏବ ରେ, ପିଇବ ରେ, ୱେନ୍ କରି ରହେବ, ବାହାରିବ ବୋଲିକରି, ତମକୁ ମୋର ମକର ଗା ବୋଲିକରି କହୁଛେଁ। କେତେ ଘିଚି ହଉଛେ ତମେ। ଏ, ବଡ଼ ଘିଚି ହଉଛେ, ସରମଲି ସରକାର, ବଡ଼ସାଇ ମରାର ଭରକା। ହଁ, ମୁଇଁ ତ ଭରକା। ଦେଖିଆ ମତେ ଭରକା କି କାଣା ଯେ। ହେ ଛି ଛି ଲୋ ଦୂତୀ ଗୋ ଲାଜ ଲୁଜା। ଏ, ତମେ କାହାକେ ନି କହ, କେନ୍ ଜାନଲେ ତ ଲାଜ ଲୁଜା ବୋଲି କହ। ତମେ ଚାଲ, ଯାଇ ଦେଖ, ପିଛାଲକେ ମନ ଲାଗଲେ, ତିଆର ଲାଗଲେ, ୱେନ୍ ଲାଗଲେ ରହେବ। ଗାଁ ଲୋକ ଜାନଲେ ଭଲ୍ ଭଲ୍ କରି ଭାଇ ଖାଇ। ହଁ। ନେହେଲା କଥା କହି ଆସିଛ ଯେ। ହେ ଛି ଛି ଲୋ ଦୂତୀ ମା ଲାଜ ଲୁଜା। ମାନେ ଭଣଜା ହେବେ ମୋର୍, ମାନେ ଭଣଜା ହେବେ ମୋର୍, ନନ୍ଦର କାନା ଗୋ, ନନ୍ଦର କାନା, ନନ୍ଦର କାନା। ଏ ଛି ଛି ଲୋ ଦୂତୀ ଗୋ ଲାଜ ଲୁଜା। ଏ ଛି ଛି ଲୋ ଦୂତୀ ମା ଲାଜ ଲୁଜା। ଭାଇ, ଭାଇ। ଏ ମକରା। ଏ, ତମେ ବଢ଼ିଆ ହେବା, ତିଆର ହେବା ପିଲା ଘରେ। ହଁ। 100ଟା ଟ୍ରାକ୍ଟର ଗାଡ଼ି ରଖିଛନ୍। ଅଷାଢ଼ ମାସେ କାଦ କରିଦେସନ୍ ଯେ ତାକର ଗାଡ଼ି ଏଖା ସବୁଆଡ଼େ ଲାଗ୍ସି। ହଏ ରେ ମକର, ତମେ ହେ ପିଲା ଲାଗି ରହିଥିଲେ ନାଇଁ। ତାକର ଘରେ ତୁମେ କେନ୍ତା କେନ୍ତା ଜିନିଷ ରଖିଛନ୍ ଜାନିଛ? କାଁ କାଣା ରଖିଛନ୍? ବସ୍ତା ବସ୍ତା ଘି ରଖିଛନ୍। ହଁ। ଘି। ଡଲା ଡଲା ତାକର ଗାଏ ଦାମୁର ଅଛେ, ଡଲା ଡଲା। ବସ୍ତା ବସ୍ତା ଘି, ଡଲା ଡଲା ଗାଏ ଦାମୁର। ଆର ଟିପା ଟିପା ଧାନ। ଟିପା ଟିପା ବସ୍ତା, ଟିପା ଟିପା ତାକର ବୋହି ଯାଉଛେ ଧାନ ପାଉଛନ୍। ଆର ବସ୍ତା ବସ୍ତା ଧାନ ହେଇଥିବା। ଇ ବର୍ଷେ ବଞ୍ଜଳା ଏକା କମେଇ ଦେଇଥିଲେ ପିଲା ଘରେ ଯେ 8-10 ଏକର ବଞ୍ଜଳା କମେଇଥିଲେ। ବଞ୍ଜଳା କାଁ କାମ? ବଞ୍ଜଳା। ବଞ୍ଜଳା ତେଲ କେନ୍ତା କାମ ଦେସି ଯାସ? ବଞ୍ଜଳା ତେଲ କାଁ ନେଇ କରି। ଜଡ଼ା, ଜଡ଼ା। ତୁମର ମାନଙ୍କର ଯେନ୍ ପ୍ରୋଗ୍ରାମ କରୁଛ ସବୁଦିନେ, ଦିହେଁ ମୁଡ ମାନେ ଗରମ ହଉଛେ। ତୁମର ନନୀ ଏଛେନ୍ ଗରମ ନି ହଉଥିଲେ କେଁ? ହେ ବଞ୍ଜଳା ତେଲକେ ମୁଡେ ଛାପବେ, ନାଇଁ ଭଡ଼କି ଦେବେ ଯେ ଦିହେଁ ମୁଡକେ ଘିଚବା, ସଡ୍ଡୋ ସଡ୍ଡୋ ଯେ ଥଣ୍ଡା ହେବ। ଇ ଛୋଟ ଥିଲେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ ମା, କିଏ ଶିଖାଲା ଇ ଚଲନ? ତମେ ଶିଖିଛ? ହେ ବାବୁକେ ତ ମୁଇଁ ଛୋଟ ଭାଇ ଖାଇ ମଛା ପେଟେ ମାରିଦେମି ଯେ ଭର ଭର ଛେରି ପକାବ ଭାଇ। ଧରା ମରା କରିଦେ। ହେ ପିଲା ଏଡ଼କି ବେଲୁନୁ ମୁଇଁ ତାକେ ପାନି ବଧେଇ ନେଇଛେ। ମୁଇଁ କେନ୍ତା ଏନ୍ତା କଥା ମୋର ଭଞ୍ଜା କହିଲେ ରେ ଛୋଟ ବେଲୁ ଗଧେ ନି ନି କରି, ଗଧେ ନି ନି କରି ମୁଇଁ ଲୁଏ କରିଛେଁ। ବଡ଼ ନାକ ନି। ଏ, ବାଡ଼ି ଟିକେ ଆଣ ତେରେ ମକର। ଇ ଛୋଟ ଥିଲେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ ମା, କିଏ ଶିଖାଲା ଇ ଚଲନ? ନା ସରମ ନାହିଁ ଟିକେ, ନା ସରମ ନାହିଁ ଟିକେ, ନନ୍ଦର କାହ୍ନା ଗୋ, ନନ୍ଦର କାହ୍ନା, ନନ୍ଦର କାହ୍ନା। କାଁ କାନ ଫୁସ୍କା କାଣା ମାରୁଛ? ଭାଇ ଖାଇ ମୋର ପେଟେ ଛୁଆ ଅଛେ, ନାଇଁ ମାର ମତେ ବୋଲେ କରି। ହେ, ମୁଇଁ କହୁଛେଁ, ଛୁଆକେ ବାହାର କର ମୁଇଁ। ତୋର ବହୁ ତ ଯାହା ପିଟୁଛେ, ପିଟୁଛେ। ତୁଇ ଠେଙ୍ଗୁଆ ନଛୁ ତାହେଲେ, ତୁଇ ଖଟି ରଟି ନି ଯିବାର ତାହେଲେ। ମୋର ବିଶ୍ୱାସ ଯଦି ପଡଲା ବେଲେ ତତେ କେନ୍ ଘର ବର ନି ଆସେ। ଘରେ ମୋର ମୁଁ ରହି। ହେ ଛି ଛି ଲୋ ଦୂତୀ ଗୋ ଲାଜ ଲୁଜା। ହେ ଛି ଛି ଲୋ ଦୁତି ମାଲା ଖୋଜନା। ବେଶର୍ମି, ଅଲାଜୁକ। ଇଟା କାଏଁ କଥା ଯେ ଲାଜ ଲୁଜ ନାଇଁ ବୋଲସନ୍ ଗୋ? ସଂସାରେ ନି ଚଲବାର୍ କେଁ? ତମେ ଜାଣିଛ ଯେ ମୋର ମକର ଗୋଟେ ବିବାହିତା ସ୍ତ୍ରୀ। ପତି ଥାଉ ଯେତିରି କରଇ ଅନ୍ୟ ପତି, ସଂସାରେ ନାହିଁ ତାର ଭଲ ଗତି। ପତି ଗୁଟେ କରିଛ ଯେ ସଂସାରେ ନି ଥିଲା ପତି କରିଛ। ତମର ମନୁଷ୍ୟ କାଣା ଅଛି ଯେ ପତି କରିଛ? କାଣା ନାଇଁ ନା ତମେ ଜାଣିଛ? ତୁମର ସାଙ୍ଗେ ବିହା ହେଲା ଟୁକେଲ ମାନେ ଦେଖ। ମୁଇଁ ତୁମର ସାଙ୍ଗେ ବିହା ନି, ଦୁଇ ପିଲାର ମା, ଅଢ଼େଇ ପିଲାର ମା ହେସି। ତିନଟା ହେଲାନ ମତେ। ହେସି ବଲ, ହେଲା ବଲ। ଅଢ଼େଇଟା। ତୁମର ଘରକେ ଛୁଆ ନେଇ କି ପିଲା ନି, ହେନ୍ତା ମନୁଷ୍ୟର ଲାଗି ତୁମେ ଅଛ। ମୁଇଁ ବର୍ଷେ କି 2 ବରଷ ଦେଖିଥିଲି ଆର୍ 3 ନମ୍ବର ବର୍ଷେ ମୁଇଁ ଛାଡ଼ ପତର। 11 ବର୍ଷ। 10 ବରଷ ହେଲା ଆମେ ହେଜିକେ ଅଛୁ। 11 ବର୍ଷ ପୁରାପୁରି ହେଲା। କାଇଁ ଲାଭ ଦେଲା? କାଇଁ ହେଲା? ହେଟା ଭାଗ୍ୟର କଥା, ହେଟା ପିଲା ଛୁଆ ଗୁଟେ ବନାବାରଟା ଯେ ବନାମା ହେ ଗୋ। ବାନ୍ଧେନି ପରା, ଆମେ ହେଜିକେ ତ ଏନ୍ତା। ଏ ଭାଇ, ଖାଇ ଖବରଦାର ଥିବା, ବାନ୍ଧେନି ବଲବନି। କାଇଁ ହେଲା ଯେ? ତୋର ବୁଢ଼ା ବି ମରସି ନା ଗୋ। ହଁ, ମରିଗଲା ଯେ ତ, ହେଟାକେ ବର୍ତ୍ତନ ହେଇଯାଇଛନ୍। ହେ ଫେରି ଯାଅ ଶ୍ରୀପତି, ଫେରି ଯାଅ ନା ଦୂତୀ, ତତେ କର ବିନତି। ଚାଲ। ନାଇଁ। ତମେ ଯଦି ଯିବ, ଏ ଶୁଣ ତ। ତମକେ ମୁଇଁ ନି କହବାରେ ରେ ବାଇରୀ। କେତେ ହେଟା ଗୋ? ସେ ବିହା ହେବାର ଲୋକ ଯେହେତୁ ପରଲା ବୁହିବା ଲୋକ। ତୁଇ ସବୁ ଜିନିଷଟା ତୋର ଘରକେ ସମ୍ଭାଳି କରି ଥିବୁ। ଯେ କାଏଁ? ଅଛୁ ତାଲକେ ଯିବୁ ଆଗ। ମୁଇଁ ଯିବା ଦରକାର, ମୋ ଯେ କାଏଁ ହେଲା, କାଏଁ କଥା କହବି ବୋଲୁଥିଲ କହ? କାଏଁ କଥା କହବି ବୋଲୁଥିଲ? କେନ୍ଟା କାଏଁ କଥା ବୋଲୁଛ? ହେ ଫେରି ଯାଅ ନା ଦୂତୀ, ତତେ କରେ ବିନତି। ମାଇ ଭଣଜାରେ କେନେ ହେବ ପିରତି, ହୋ, ମାଇ ଭଣଜାରେ କେନେ ହେବ ପିରତି। ନିୟମ କରି କହୁଛି କୁଲଦୀପ ଛୁଇଁ, ଚନ୍ଦ୍ରସେନା ସ୍ୱାମୀ ବିନୁ ଅନ୍ୟ ପତି ନାହିଁ, ଚନ୍ଦ୍ରସେନା ସ୍ୱାମୀ ବିନୁ ଅନ୍ୟ ପତି ନାହିଁ। ଗୋଟେ କାମ କର। କାଇଁ, କାଇଁ? ନିୟମ ନେ ପକେତା। ଦିଲ ଲାଗି ଗଧି ତୋ ପରିକା ଚିଜ, ହଁ ପଇସା ଦେ ନା ପୁତା, ତପ ଚା ପିନା ପିଆ ନେ କରନା ତ ଗୁଟ ଗୁଟ କେ କ୍ୟୁଁ ନାଇଁ। ଆଚ୍ଛା ଆଚ୍ଛା ଲୋକ ଥଣ୍ଡା କେତେବେଲେ ପ୍ୟାର ହି ବି ଯିବା। କାଏଁ ଯେ ପ୍ୟାର ହେ? ଆମର କେନେ ଘର ନାଇଁ ନା? ସଂସାର ନାଇଁ ନା? ସଂସାର ଥିଲେ, ସଂସାର ଅଛେ ବୋଲେ କାଏଁ ଥିଲା? ତମର ତ ଫଟା କର୍ମରେ ଶାଶ ଗୁଟେ ପାଇଲ ଯେ କାଣିଟା। ହଁ ତ। ଲୋକର ବାର ଦୁଆରେ ବି ଝାଡ଼ା ବସିଦେଲେ କେତେ ଲୋକର କଥା। କେତେ ଲୋକ। ଇ ଗୁପ୍ତ କଥା ଇ ବାହାରେ ତମେ ବୁଲି ଆସିଛ ଆମର ଗାଁ। ନନ୍ଦ ଗୁଟେ ପାଇଲ ଯେ ମା ପର ଖଟେ ମୁତ୍ରି, ସକାଳ ପାଇଲେ କପଡ଼ା ଲତା କାଚି କାଚି ସକାଳ ପାଇଲେ ଖଟେ ମୁତ୍ରି ଭାଇ। ମା ପର ଖଟେ। ମୁନୁଷ ଗୁଟେ କଲ ଯେ ମା ପର ରଙ୍ଗଟା। ଏରା ବଡ଼ ମାଝି ଗୋ ମା, ଖେଲେ ତ ବୁଝେ ନି। ସକେ ତ ହଗୁଛେ ନା ରେ ଗାଡ଼ ସାବଡ଼ ମୁଣ୍ଡିଆ। ଖେଲେ ତ ବୁଝେ ନି, ଛାଡ଼। ହଗଲେ ଛୁଚେ ନି, ଗନ୍ଧି ମରୁଛେ। କି ତମେ ଦେଖିଛ କେଁ? ଗଲୁ ଜାଗା ମାଛି ଦେଖ, ବୁନୁ। ଆମ ଘରକେ ଇଟା ଗୁଏଲ ଲାଗବାକେ ଆସିଛେ। ଗୁଏଲ ଲାଗି ନି ଆଇବା। ହଁ। ତୁମେ ଖାଇବ ରେ, ପିଇବେ ରେ, ମୋର ମକର ବୋଲି କରି ଏଇ ଭାଇ, ତମକୁ ଇଟା ସେ କାଏଁ ବୋଲସନ୍ ଗୋ? ସ୍ୱର୍ଗର କାଣା ବୋଲସନ୍? ଭୁଲି ଗଲି ଗୋ ଟିକେ। ଆଗୋ ନିୟମ କରି କହୁଛି କୁଲଦୀପ ଛୁଇଁ, ଚନ୍ଦ୍ରସେନା ସ୍ୱାମୀ ବିନୁ ଅନ୍ୟ ପତି ନାହିଁ। ହଁ। ଏ ଘରି ଯାଉଛି ମଥା, ଆଉ ନ କର ଥା। ପୁରାଣ ବାକ୍ୟର କଥା ଦେଲି ମୁଁ କହି, ଫେରି ଯାଅ ନା ଦୂତୀ, ତତେ କରେ ବିନତି। ମାଇ ଭଣଜାରେ କେନେ ହେବ ପିରତି। ହେନ୍ତା କଥା ତମେ ନେଇ କହ ମତେ। ଏ, ପରର ପିଲାକେ ତ ପରର ଟୁକିଲ ଚଲିଛେ। ହଁ। ଦୁନିଆ ତି ମାଇ ଭଞ୍ଜା ଲୋକ, ମାଇ ଭଞ୍ଜା ପରେ ନେଇ ଚଲେ ପରେ। ନାଇଁ, ନାଇଁ, ନାଇଁ। କାକି ଆର୍ ପୁତରା ପିଲା ପଲଉଛନ୍। ହେ ପିଲା ଛୁଆ ଅଛନ୍। ଆମେ ଯଦି ଏନ୍ତା କାମ କର୍ମା ବେଲେ ଆମର ଠାରୁ ଶିକ୍ଷା କାଣା ପାଇବେ ଏ ମାନବ ଶିକ୍ଷା ନାଇଁ ପାଇ ପାରନ୍ ବୋଲଛନ୍। ଏ ଦିନେକର ଲାଗି ଯାଇଥିଲେ ଏନ୍ କିତା ଯେ ତୁମେ ନିଜ ହେଲେ ତୁମ ନନୀକେ ହେଲେ ନନୀକେ ତମେ ନି। ଛୁଆକେ କେବେ କଥା ଶିଖିଛେ ଘଟୋ ଟାଙ୍ଗରି। ଇହାଦେ ଖାନ୍ ଖାନ୍ ହଉଥିଲ ହୋ। ତୁମେ ଯ ନିକେ। ଏ, ତମେ ରହିଥିତ କିନି ଏ ପିଲା ଲାଗି। ଏ ମା ଗୋ, ମୁଇଁ ହେ ଗାଁର ଛୁଆର ପୋକେ କହେନି ମୁଇଁ ଯେ ତୁଇ ଏତ୍କି ବରା ହଉଛୁ ବେଲେ ଗୋ ବାବୁ, ମତେ ହେଲେ ରଖ ବଇନି। ତମେ ସବୁ ଏନ୍ ଗୋ ଦୂତୀ, ତୁମର ନାକ୍ କେ ମତେ ଟିକେ ଭଲ୍ ନି ଲାଗଲା ବଇଲେ। ତମର ନାକ୍ ସବୁବେଲେ ସିଙ୍ଗନ ବାହାରୁଛେ ନା, ମୁଇଁ ହେଲେ କାଏଁ କରମି? 3 ଏକର ବାରି ଅଛେ ଗୋ ମକର। ତମେ ରହିଥିଲେ ତ ମାନେ ଗୋଟେ ଡିଷ୍ଟ୍ରିକ୍ଟ, ଗୋଟେ ଜିଲ୍ଲା, ଗୋଟେ ଥାନା ସବୁ। ଆଉ ଗୋଟେ କଥା କହବ ସେ ପିଲାକେ ଯା। ସେ ପିଲାକେ କହବ ଯେ ନଥିବ ସୂରୁଜ, ନଥିବ ମହୀଧର, ହଁ। ଶୁଖି ଯାଇଥିବ ସପ୍ତ ସାଗର। ପୁରା ଶୁଖିଯିବ। ଏହି ସମୟରେ ଆସିବେ ସେ ଚକ୍ରଧର। ଏ ଗୋ, ଚକ୍ର ଗୋଟେ ଧରି କରି ଆବା, ଠିକ୍ ହେ। ଏବେ ନୂଆ ଦାଁତି ମରେଛେ। କେନ୍ଟା କି? ଚକ୍ର କେ। ଚକ୍ର କେ ଦାଁତି ମରେଛେ? ଏ ଗୋ। ଘୁରାତେ ଘୁରାତେ ଯଦି ଚକ୍ର ଯଦି ଫିସଲି ଗଲା, ଡାଇରେକ୍ଟ କଟି ଯିବା। ହଁ, ଦେଖ। ଆରେ ତୁମେ ନି ଯାଅ। ତୁମେ ନି ଯାଅ। ଆଉ ଗୋଟେ କଥା କହେବ, ତମର ମାଇ ଘରେ ଇ ଚାରିଟା ଦିଗରେ 16ଟା ତାଲା ଦେଇଛେ। ହଁ। ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ତମର ମାଇକେ ଜଗି କରି ରହିସନ୍। 16ଟା ତାଲାକେ ସେ ପିଲା ଯଦି ଗୁଟେ ଚାବି ନ ଖୁଲବେ ବେଲେ ଆମ ଘରକେ ପଶି ପାରବେ। ଇ କଥା ଯାଇକରି ସେ ପିଲାକେ ଜଣା। ନାଇଁ। ମା, ମୁଁ ଏତ୍କି ମେହନତ କରି କରି ଆଇନି ଗୋ। କାଣା ମେହନତ କରିଛେ? ଚାଲି ଚାଲି ଆଇଛେ ହେତ୍କି ଦୂର। ଯାଇଥିଲେ ବି ଭଲ୍ ହେଇଥିତା ଗୋ। ଯାଇଥିଲେ। ଘର୍ ଦେଇଥିତ, ଦୁଆର ଦେଇଥିତ, ଗାଡ଼ି ତାକର କିଏ ମାନେ କେଡ଼େ କେଡ଼େଟା ପୋଷିଛେ। ଇ ଚୋରର୍ ତର୍ ତର୍ ନି ନାଇଁ, ମୁଟଲାର ଦେଖନୁ ତର୍ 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 ତର୍। ବୋଇଲେ ଆମେ ତମର ଲାଗି ଘିଚି ହଉଛୁ। ଦରକାର ନାଇଁ ନା। ଆମର ଲାଗି ନାଇଁ ଘିଚି। ହଏ ଗୋ, ଖାଇବ ପିଇବ ବୋଲୁଛୁ। ନାଇଁ ମକର, ହେଟା ତମେ ପାପ କଥା କହୁଛ। ସେ ପିଲାକେ ଯ କହବ ଆମ ଘରକେ ଆସ। ହଁ। ବେଲେ ତୁମେ ନି ଯାଅ। ବିଲକୁଲ ନାଇଁ। ଦେଖ ସିନେ ପଛେ ପସ୍ତାବ। ହେଟା କାଣା ଯେ ପସ୍ତାମି? ଯେ ପିଲା ଜଣେ ଲୋକ ବାକି ବୁଢ଼ା ସିଆନ ଆଠ ଦଶଟା ଧରି କରି ଆମକୁ କରସି। ଟୁକେଲ ଦେଖିବ। ନଡ଼ିଆ ନୁଡ଼ି ଗୋଟେ ଧରେ ଦେଖିସି। ଏଇ ପିଲା ଦେଖୁଛ? ପିଲାର ଗାଲ ଦେଖା ବର୍ଷେ ରେତି ବୁଢ଼ୀ। ଯ ମକର, ସେ ପିଲାକେ ଆମ ଘରକୁ। ସତେ? ହଁ। ଇମା ଦୂତିକା ବଇଲେ ଯାଉଛି ମୁହିଁ ମୋ ବଲ ଶୟନୀ ମାନିଲ ନାହିଁ। ଆଗୋ ଇ ଶୁଣି ରାଧିକା ନ ଦେଲେ ଉତ୍ତର। ଆରେ ଗଲା ବାଟେ ତତେ ମାରୁହା ପରମା ଘିଚିବେ ବୁଢ଼ା ହୁଣାର।